ཚང་མ་ཇུ་ལེ། ཏེ་ནེ་ཤོརཊ་ནོ་ཊིས་ཤིག་ག་ཉེ་ཞང་ཚང་མ་མི་ཌི་ཡ་ལ་དྭགས་མི་ཌི་ཡའི་ཀ་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ང་ཏང་ལ་དྭགས་སི་མ་སལ་མ་མང་པོ་ཡོད་ཀྱག། ཨིན་ནའང་ཁ་སྐར་དང་དེ་རིང་ཡ་ཁྱེར་ཏེ་ནང་ན་ནིང་2002ནང་ང་University of Ladakh སི་ནོ་ཊི་ཕི་ཀེ་ཤན་གཉིས་ཕིངས་ཏོག། Contractual appointment for assistant professor and other ranks position. ཏེ་ནེ་ཡང་པར་མ་ནེནཊ་ཁོ་རང་པོ་ཟི་ཤན་ནི་ཕི་ཡ་ཁོང་ནེ་ནོ་ཊི་ཕི་ཀེ་ཤན་ནི་ཕིངས་ཏོག། ཏེ་གཉིས་ཀའི་ནང་ང་ཁྱེར་ཏེ་ན་ང་ཏང་ལ་དྭགས་པ་གུན་ན་ཨེབ་ལི་ཀེ་ཤན་ཡོང་ཟེར་ཁན་ཅིག་མ་ནེ་མི་རུག། ཏེ་ནེ་ཏེ་ན་ཙོགས་ལ་ང་ཏང་ཇམ་མུ་ཀ་ཤི་མིར་རི་པབ་ལིག་སར་ཝིས་ཀ་མི་ཤན་ནི་ནང་ང་ཇམ་མུ་ཡུ་ནི་ཝར་སི་ཊི་ཕི་ཡ་ཨ་སིས་ཊེནཊ་པྲོ་ཕེ་སར་ནང་ཡང་བ་ཀི་གོ་ནས་མང་པོའི་ཀ་ཨེཌ་ཝར་ཊའིཛ་མེནཊ་ཕིངས་ཏོག། ཏེ་ནང་ང་domiciles of Jammu and Kashmir ཡོང་གོས་ཨིན། ཨིན་ཝི་ཊེ་ཤན་ཅོས་ཏེ་དུག་ཁོང་ནེ་ཨེབ་ལི་ཀེ་ཤན། ཏེ་ང་ཏང་ཇམ་མུ་ཀ་ཤི་མིར་རི་ས་བ་ང་ཏང་ལ་དྭགས་པ་ཕྲུ་གུ་ནི་ཀ་མ་ཚེག་མི་འོས་པ་སོང་སྟེ་ཅེས་དུག། ཏེ་ནེ་ཏེ་ཕི་ཡ་ཨིས་ཀ་ལས་ནང་ཡང་ཀ་ལས་མང་པོའི་ཕི་ཡ་དང་རང་ང་ཡ་ལེཕ་ཊེ་ནེནཊ་གོ་ཝར་ནར་ང་ཏང་སྐུ་མདུན་ལ་ང་ཡ་མཇལ་པིན། ཏེ་ཏེ་ཙ་ནེ་ང་ཡ་ཁོང་ང་ཡུ་ཞུས་པིན་ཀི་ཨི་ལ་དྭགས་སི་ཡུ་ནི་ཝར་སི་ཊི་ནང་ཨི་ཟུག་དུག། ཏེ་རེ་ཁོང་ང་ཡུའང་ཞུ་བ་ཅོས་པིན་ཀི་ལ་དྭགས་ཡུ་ནི་ཝར་སི་ཊི་ནང་ཨི་ནོ་ཊི་ཕི་ཀེ་ཤན་སྔན་མ་གུན་ཅེནཇ་ཀེན་སེལ་ཅོས་ཏེ་ཏེ་ནེ་སོ་མ་ནོ་ཊི་ཕི་ཀེ་ཤན་ཕིང་ང་ཛད་ཀ་བོའི་ནང་ལ་དྭགས་པ་ཕྲུ་གུ་ལ་དྭགས་པ་དུག་ཁན་གུན་ནི་ཕི་ཡ་ཁོ་རང་ཨེབ་ལི་ཀེ་ཤན་ཨིན་ཝའིཊ་ཅོས་ཟེར་ཏེ། ཏེ་ནེ་ཏེའོ་ཁྱེར་ཏེ་ནང་ཏེའོ་མན་པ་ང་ཏང་ཨི་ཡང་ཀ་ལས་ཅིག་ཅིག་ལ་དྭགས་པ་ཡུཐ་གུན་ནི་ཇམ་མུ་ཀ་ཤི་མིར་རི་པབ་ལིག་སར་ཝིས་ཀ་མི་ཤན་ནི་ནང་ང་ཏང་KAS KPS ཟེར་ཏེ་ང་ཏང་ཨེབ་ལི་ཀེ་ཤན་ཨེག་ཛེ་མི་ནེ་ཤན་ཚེ་ཐོག་གཉིས་སོང་། ཀ་བོའི་ནང་ཏག་རི་བན་700ཕྲུ་གུ་ཁོང་ནེ་སེ་ལེཀ་ཅོས། ང་ཏང་ལ་དྭགས་པ་ཕྲུ་གུ་ལོ་4ན་ཕར་ལ་ཏེ་ང་ཏང་ཨི་རུ་ཕྲུ་གུ་ལ་དར་བི་དར་ཡོད་ཁན་བོ་ངས་ལེཕ་ཊེ་ནེནཊ་གོ་ཝར་ནར་ས་བ་ཞུས་པིན། ཁོང་ནི་མོལ་ལ་རག་ཨི་སམ་ལོ་4ཚག་པ་ནེ་མ་ནེ་མ་ཅོ་ལུས་ཏེ་ནོག་པ་མོལ་ལ་རག། ཏེ་ནེ་ཁོང་ནི་སེཀ་ཊ་རི་ཁོང་ནི་མོལ་ལ་རག་ཨིན་ནོག་པ་མོལ་པ། ཏེ་ནེ་ཡུ་ཁྱེར་ཏེ་ན་མགྱོགས་པ་ཅོ་གོས་ཤེས་ནོག། ང་ཏང་ཅོ་གོས་ཨིན། ཏེ་ཁོང་ནི་ཡུ་མགྱོགས་པ་ལ་དྭགས་པ་ནི་ཕྲུ་གུ་ནི་ཕི་ཡ་ལ་དྭགས་ཨེཌ་མི་ནིས་ཊྲེ་ཊིབ་སར་ཝིས་ལ་དྭགས་པོ་ལིས་སར་ཝིས་ནང་ཨེ་ཀའུནཊ་སར་ཝིས་ཡོང་ན་ང་ཏང་སི་ཝིལ་སར་ཝིས་ནང་ཏེ་ཕི་ཡ་མགྱོགས་པ་ཁོང་ནི་ཨེག་ཛེ་མི་ནེ་ཤན་ཅོ་ཅུག་ཨིན་ལོ། ཀན་ཌག་ཅོ་ཅུག་ཨིན་ལོ། ང་ཡ་ཡུ་ཞུས་པིན་ཀི་ཇམ་མུ་ཀ་ཤི་མིར་པབ་ལིག་སར་ཝིས་ཀ་མི་ཤན་ནང་ཕྱོགས་ནེ་ཏེ་ན་ཏེའོ་གྱུད་དེ་ཅོ་ཅུག། ཁོང་ནི་མོལ་ལ་ཏེའོ་ཁྱེར་ཏེ་ནང་ཡུ་ནི་ཡན་པབ་ལིག་སར་ཝིས་ཀ་མི་ཤན་ནི་ཕྱོགས་ནེ་ཅོ་ཅུག་ཨིན་ཏེ་མོལ་ལ་རག། ཅི་ནང་མན་ན་ང་ཏང་ཕི་ལ་ལི་ཕི་ཡ་ལ་དྭགས་པ་ཡུཐ་གུན་ནི་ཕི་ཡ་ང་མ་ནེ་ཡང་མ་སྐྱིད་པའི་ཚོར་ཁུཤ་ཁ་བར་རིག་ཚོར་ཙོགས་ཤིག་ཚོར་གི་མགྱོགས་པ་རང་ང་ཏང་ལ་དྭགས་པ་ཕྲུ་གུ་ནི་ཕི་ཡ་LG ས་བི་མོལ་ལ་རག་གི་ཨེཌ་མི་ནིས་ཊྲེ་ཊིབ་སར་ཝིས་སི་ཝིལ་སར་ཝིས་པོ་ཁྱེར་ཏེ་ནང་ལ་དྭགས་སི་ཝིལ་སར་ཝིས་ཨེག་ཛེ་མི་ནེ་ཤན་ཅོ་ཅུག་ཨིན་ཟེར་ཏེ་མོལ་ལ་རག། ཏེ་ཏེའོ་མན་པ། ཏེ་ནེ་ང་ཏང་ང་ཨིན་ན་ཞུས་པིན་ཀི་ཡང་ང་ཏང་ཁྱེར་ཏེ་ནང་ལ་དྭགས་ལ་ཁྱེར་ཏེ་ནང་པབ་ལིག་སར་ཝིས་ཀ་མི་ཤན་བོ་ཁྱེར་ཏེ་ནང་ཚུགས་པ་ཛད་གོས་ཤེས་ནོག་ཟེར་པ་ཏེའོ་ཁྱེར་ཏེ་ནང་ཁོང་ནི་UPSC མོལ་ལ་རག། ཏེའོ་ང་ཏང་སྟིང་ནེ་ལྟ་ཅེས་ནོག་ཅི་ཆ་ནང་། ཏེ་ཏེའོ་མན་པ་ང་ཡ་དང་རང་ང་ཏང་ཨི་ཀ་སོ་ཤལ་མི་ཌི་ཡའི་ཀ་ང་ཏང་ཁོང་སོ་ཤལ་ཅི་ནང་ཕིངས་ཏེ་དུག་གི་སྐུལ་ལི་ལེག་ཅ་རར་གུན་ནི་ཕི་ཡ་ལ་དྭགས་པ་གུན་ནི་ཀ་ནེ་ཨེབ་ལི་ཀེ་ཤན་ཨིན་ཝའིཊ་ཅོས་ཟེར་ཀ་ནེ་ཉེ་ཞང་ཚང་མས་གཟིགས་ཏེ་འགྲོ། ཏེ་ཕི་ཡ་ང་ཡ་ཁྱེར་ཏེ་ནང་ལེཕ་ཊེ་ནེནཊ་གོ་ཝར་ནར་ས་བ་ཐུགས་རྗེ་ཆེ་ཞུས་པིན། ཏེ་ནེ་ཏེ་ན་ཙོགས་ལ་ངས་ཡུའང་ཞུ་བ་ཞུས་པིན་གི་ཙམ་ཞིག་ང་ཏང་ལ་དྭགས་སི་ནང་གེ་ཛེ་ཊེཌ་པོསཊ་ཡོད། ཏེ་ཕི་ཏེ་ཚང་མའི་ཕི་ཡ་ཇེ་ནེ་རལ་ཨོར་ཌར་ཅིག་ཕིང་ང་ཛད། ཀ་བོའི་ནང་ཁྱེར་ཏེ་ནང་ཙམ་ཞིག་གེ་ཛེ་ཊེཌ་ཨོཕི་སར་ཡོད་ཏེ་ནང་སི་རིབ་ལ་དྭགས་པ་ཕྲུ་གུ་ནི་ཀ་ནེ་ཨེབ་ལི་ཀེ་ཤན་ཨིན་ཝའིཊ་ཅོས་ཏེ་ལ་དྭགས་པ་ཕྲུ་གུ་སེ་ལེཀ་ཅོ་བ་ཛད་ཅེས་སི་ཕི་ཡ། ཏེ་ནེ་ཏེའོ་མན་པ་ཏེ་ནེ་ང་ཏང་ཨི་རུ་ཨི་ལ་དྭགས་ཡུ་ནི་ཝར་སི་ཊི་ཁྱེར་ཏེ་ནང་ང་ཏང་ལོ་མང་པོ་སོང་། ཏེ་ནེ་ཏེ་ལ་དྭགས་ཡུ་ནི་ཝར་སི་ཊི་ང་ཏང་མ་ད་རུང་མ་ཡར་རྒྱས་མ་ཉུང་ལོ་ལེ་ཝེལ་ལི་ཀ་དུག། ཏེ་ཕི་ཡ་ང་ཡུའང་ཞུ་བ་ཅོས་པིན་གི་ལ་དྭགས་ཡུ་ནི་ཝར་སི་ཊི་ནང་ང་ཏང་UT administration higher education ནི་ནང་ཁོང་ནི་ནང་ཅི་ག་ཉིས་ཀའི་ནང་ཏཱལ་མེལ་བོར་ཏེ་ཏེ་ནེ་ང་ཏང་ལ་དྭགས་ཡུ་ནི་ཝར་སི་ཊི་སི་ཊྲེང་ཐེན་ཅོ་གོས་སོག། ཏེ་ནེ་ཏེའོ་མན་པ་སེན་ཊྲེལ་ཡུ་ནི་ཝར་སི་ཊི་ད་རུང་ང་ཏང་ནམ་དུབ་ཅན་པ་ཏེ་གང་མེད་ཀྱག། ཏེ་ནེ་ལ་དྭགས་ཡུ་ནི་ཝར་སི་ཊི་ནང་ཙམ་ཞིག་གོ་ནས་བིང་ཨིན་ཏེའོ་ཁྱེར་ཏེ་ནང་ལ་དྭགས་པ་གུན་ལ་ང་ཏང་ཐོབ་གོས་ཨིན་ཟེར་ཏེ་ལ་དྭགས་པ་གུན་ནི་ཀ་ཨེབ་ལི་ཀེ་ཤན་ཨིན་ཝའིཊ་ཅོ་གོས་ཟེར་ང་ཏང་ཞུ་བ་ཅོས་པིན། ཏེ་ནེ་ཏེའོ་མན་པ་ང་ཡ་LG ས་བ་ཝེལ་ཀམ་ཨང་ཛད་པིན། ཏེ་ནེ་ངའི་བསམ་པའི་ནང་ལ་དྭགས་པ་ཚང་མའི་ཕི་ཡ་ང་ཏང་མ་སྐྱིད་པོ་གི་ནོག། ཏེ་ཕི་ཡ་མ་རྒྱལ་ལ་གི་ནོག་ཡུ་རྒྱལ་ལ་ཡུ་ནོག་གི་ཁོང་ནི་དང་རི་སེནཊ་ལི་ཁོར་ཏེ་ནང་ང་ཏང་VIP ཀལ་ཅར། VIP ཀལ་ཅར་ཁ་ཏུམ་ཅོ་ཅེས་སི་ཕི་ཡ་ཁོང་ནི་ཧུ་ཀུམ་སལ་ཏོག་གི་ཙམ་ཞིག་ཡོད་ང་ཏང་ཏེ་ཨོཕི་སར་ཚང་མས་ཡ་ང་ཏང་ཚང་མས་བོར་ཡོང་ང་མིན་ནོག་ག་རི་གུན་ནི་ཀ་ལེ། ཕ་ལན་ཅིག་ཅིབ་ཕ་ལན་ཅིག་ཨོཕི་སར་ཅིག་ཕ་ལན་ཅིག་ཨོཕི་སར་ཏེ་ཚང་མ་འཐེན་གོས་ཨིན་ཟེར་ཁན་ཅིག། ཁོང་ནི་VIP ཀལ་ཅར་ཁ་ཏུམ་ཅོ་ཅེས་སི་ཕི་ཡ་ཏེ་ཚང་མ་འཐེན་ ཐེན་མོལ་ཏེ་ཁོང་ནེ་ཧུ་ཀུམ་སལ་ཏོག། ཏེ་ནེ་ཁོང་རང་ཁྱེར་ཏེ་ནང་ནམ་དལ་དོ་ཕེབས་ནང་སྐྱོད་ནང་ཏེ་ནེ་ཊྲེ་ཕིག་བི་ལོག་ཅོ་མི་ཉན། ཁོང་ནོར་མལ་ཊྲེ་ཕིག་ནེ་ཡང་པོ་སྐྱོད་ཨིན་ཟེར་ཁན་ནི་ཁོང་ནེ་ཧུ་ཀུམ་ཞིག་སལ་ཏོག། ཏེ་ཕི་ཡ་ང་ཡ་མ་ཁོང་ང་ཐུགས་རྗེ་ཆེ་ཞུ་ཡོད། དགའ་བསུ་ཞུ་ཡོད། ཏེ་ནེ་ངས་མང་པོ་མི་ཞུ། ཏེ་ནེ་ཨང་ཅུག་ས་མི་ངེ་ར་ཚིག་མོལ། ཇུ་ལེ། ཏེ་ནེ་དག་ས་ནི་ཨིན་ན་ཡུ་ནི་ཝར་སི་ཊི་སྤེ་ར་ནང་ཉམ་པོ་ཉམ་པོ་ཏེ་མེན་པ་ང་ཏང་ཡང་ཨེ་ཇུ་ཀེ་ཤན་སེག་ཊར་ཨིན་ན། मैं थोड़ा हिंदी में बोलूंगा ले। कई दिनों से मैं देख रहा था कि एजुकेशन में क्या हो रहा है। हमारे जो हिल काउंसिल का जो अभी तक का जो प्राथमिकता रहा है, वो नंबर 1 पे एजुकेशन को रखा गया है। मगर अनफॉर्चुनेटली लद्दाख में क्या, एजुकेशन का जो अभी स्तर जो है ना, वो बहुत ही लो है, इतना सही तरह से नहीं चल रहा है। एक तो खासकर जो हमारे जितने भी टीचर्स हैं ना, जो टीचर्स का ट्रेनिंग है, वो हमारे पास इतना फंडिंग्स है, हमारे दोनों काउंसिल कहता है कि हमारे पास इतना फंड्स, हम इसको सर्व नहीं कर सकता, हम इसको खर्चा नहीं कर सकता है। अनफॉर्चुनेटली उन पैसों को कहाँ जाता है, उन पे तो इनको खुद को सोचना चाहिए था। और साथ साथ में जितने भी जो बाकी के जो बाहर जो हमारे हिंदुस्तान के बाकी कोने से जो जितने भी जो अच्छे इंस्टीट्यूशंस है, जो ट्रेनिंग इंस्टीट्यूशंस है, हमारे टीचरों को वहाँ भेजना चाहिए था टीचर्स ट्रेनिंग्स के लिए। आप सभी ने सुना होगा, दिल्ली गवर्नमेंट ने टीचर्स को ट्रेनिंग के लिए सिंगापुर और फिनलैंड भेजते हैं, तो हमारे जो हिल काउंसिल क्यों नहीं भेज सकता, हमारी यूटी गवर्नमेंट क्यों नहीं भेज सकता है? जब हम अपने गवर्नमेंट स्कूल को अगर स्ट्रेंथ करोगे, गवर्नमेंट स्कूल को अच्छा बनाओगे, तभी जाके हमारे जो आने वाले फ्यूचर के जो प्रोडक्ट्स होंगे वो बहुत अच्छे होंगे और वो हर जगह पे अपना जो है ना एग्जामिनेशंस को या जो भी कंपटीशंस होगा उसको कम्पीट कर पाएगा। और साथ में मेरी ये रिक्वेस्ट है, जितने भी जो हमारे लद्दाख में जो कम से कम 90 high school and higher secondaries है लद्दाख, लेह और करगिल दोनों में, और उनका इंफ्रास्ट्रक्चर देखा जाए तो बहुत ही खराब है। हम दूर की तो हम बोलिए मत, लेह का जो girl higher secondary और boys higher secondary का इंफ्रास्ट्रक्चर को आप देख सकते हैं। तो मेरा ये रिक्वेस्ट है यूटी एडमिनिस्ट्रेशन से कि वो प्लीज उन स्कूलों को ध्यान दे। और साथ साथ में मेरा और एक रिक्वेस्ट है, यहाँ पे हमारे पास हिंदुस्तान की बाकी जगहों की तरह, बाकी डिस्ट्रिक्टों की तरह यहाँ पे एक जेएनवी स्कूल है। उस जेएनवी स्कूल की जो एकेडमिक सेक्शन को देखेंगे तो बहुत ही बढ़िया है, बहुत जबरदस्त एकेडमिक सेक्शन है। मगर अनफॉर्चुनेटली उसकी जो इंफ्रास्ट्रक्चर पे आप फिर से जाओगे तो बहुत ही रोने वाली बात है। हमारे बच्चों को हर साल अक्टूबर, नवंबर, दिसंबर में इनकी जो फ्रॉस्ट बाइटिंग का काम शुरू हो जाता है। हर बच्चों के हाथ फूल जाते हैं, टांग फूल जाते हैं, क्योंकि उनके पास ऐसा कोई सुविधा नहीं है कि पानी गर्म का कोई चीज नहीं है, कपड़े धोने के लिए अच्छा जगह नहीं है, बाथरूम उनके ब्लॉक्स हो जाते हैं, या कोई लद्दाखी जो toilets, dry toilet है, वो भी ढंग का टॉयलेट्स नहीं है। और जो बिल्डिंग्स बनाया हुआ है, वो बिल्डिंग पूरा उल्टा बनाया हुआ है, या तो वो साउथ फेसिंग होने से भी बहुत अच्छा था। इसलिए मेरी जो present UT government से मेरी रिक्वेस्ट यही है कि भाई उन चीजों पर बहुत ध्यान दिया जाए। एजुकेशन को अगर हमने अच्छा बनाना है तो उन स्कूलों को भी ध्यान में रखना बहुत जरूरी है, क्योंकि हमारे पास अभी फंडिंग का कोई इशू नहीं है। अगर फंड्स नहीं होता है तो हम कुछ नहीं कर सकते, पैसा होते भी उसको हम सर्व नहीं कर सकते, तो हमारे लिए वो दुख की बात है। तो मेरी यही इतनी रिक्वेस्ट है यूटी गवर्नमेंट से। कल हमने यही इश्यूज को भी लेफ्टिनेंट गवर्नर के साथ भी उठाया है। उन्होंने एश्योरेंस दिया है कि इस पे जल्दी काम करेंगे। तो सेक्रेटरी साहब को उन्होंने ऑर्डर दिया है कि भाई इसको ministry of HRD से बात करके इसके जो भी मिनिस्टर, एक मिनिस्टर के अंदर आता है जो जेएनवी स्कूल जो पूरा all over India में, तो हमारे लद्दाख का जो जेएनवी का जो है ना अभी हालात जो है, इंफ्रास्ट्रक्चर का हालात जो है बहुत खस्ता है। अगर आप लोगों को प्लीज टाइम मिले तो एक बार वहाँ पे भी जाके आप पूरा स्कूल का कोई देख लीजिएगा, as a media में आएगा तो बहुत अच्छा है। तो मैं इतना ही कहूँगा, thank you very much. ཡ་ཐུགས་རྗེ་ཆེ་ལེ། སཱ་ཧེབ་སང་མོལས། ཏེ་ནེ་བཀྲ་ཤིས་དབང་ཕྱུག་ཝའིས་པྲེ་སི་ཌེནྚ་སང་མོལས། ཏེ་ནེ་དག་ས་ང་ཏང་དག་ས་ཁྲི་ཀེ་དར་མ་མང་པོ་ཏེ་ནེ་སྐལ་བར་དོ་རིག་ཨི་ཀ་ང་ཞ་ཀམ་པི་ལེན་ལེབ་ཡ་ལེ། སོང་པ་སང་ཁྲི་ཀེ་དར་ངོ་ནེ་དག་ས་འདི་ཊེམ་མི་ཀ་མ་ཀར་ཀར་ནང་མ་ཏེ་ནེ་ཕའི་ནན་ཤལ་ང་ཏང་ཀློ་སིང་སོང་པ་སང་ཏེ་ཕི་ཡ་ཁོང་ང་མ་སྐལ་བར་དོ་མ་མང་པོ་འདུག། གཞན་ད་ང་ཏང་ཌི་པཱར་མེནྚ་མང་པོ་མ་མཚན་ཉི་མ་ཨི་ཊེམ་མི་ཀ་ཕེབ་རུ་ཝ་རི་མར་ཆི་ཀུན་ཡང་མ་ན་མཚན་ཉི་མ་ཁོང་ཕྱག་ལས་མཛད་དེ་ནོག། དཔེར་ན་པི་ཨེཆ་ཨི་ངུན་ཨིན་ནོག། ཏེ་ན་ང་འབྲེལ་ཡོད་པ་སང་ན་པི་ཨེཆ་ཨི་ངུན་ཡང་མ་མཚན་ཉི་མ་ཁོང་ཨི་མར་ཆི་ཀློ་སིང་ཕའི་ནན་སི་ཀློ་སིང་གི་ཕི་ཡ་མ་ཧྲན་ཏེ་ཕྱག་ལས་མཛད་འདུག། བིལ་ཚག་མཛད་འདུག། སོང་པ་སང་ཏེ་ན་ང་སྐལ་པོ་ཏེ་ནེ་ནེཊ་མ་ན་འགྲུལ་ལ་མི་ནུག་ཡ་ལེ། ཏེའོ་མ་སྐལ་ཆེན་མོ་འདུག། མ་ན་ཧ་ལ་ཤི་སི་སྤེ་ར་ན་མ་ན་ཁྲེལ་ཆ་སྤེ་ར་ཏེའོ་འདུག། ཁོང་ངི་ཇི་ཝེ་ཀུ་རི་མོ་བཱ་ལི་ཧོཊ་སྤོཊ་ཏི་ཀ་ན་དོ་ན་LIFMS ནང་ PFMS ནང་ཏེ་ཚང་མ་ཁོང་ཅོ་རུག་ཡ་ལེ། ཨ་ཀའུན་ཊེནྚ་ཨིན་འགྲོ་ཀེ་ཤར་ཨིན་འགྲོ་ཡ་བིལ་ཀ་ལར་ཨིན་འགྲོ་ཁོང་མ་སྐལ་མང་པོ་འདུག། ཏེ་ཕི་ཡ་ཀམ་སེ་ཀམ་ཕེབ་རུ་ཝ་རི་མར་ཆི་ཀུན་ཡང་ཨིན་ཊར་ནེཊ་པོ་ད་མ་ན་ཁོ་རང་མ་ན་ང་ཏང་ ཕའི་བར་ཏང་སེ་ཨིན་ནང་ད་ང་ཏང་ཝི་སེཊ་ཅོ་ནང་ད་ང་ཏང་བྲོཌ་བེནཌ་ཅོ་ནང་ཀ་ཟུག་སུ་བི་དེ་ང་ཏང་འུ་ལབ་ཆ་ནང་ཏེ་བོ་ཁེ་ནང་མ་ཐི་ཀེ་དར་གུན་ལ་མ་སྐལ་ལས་བར་དོ་མ་ཆེན་མེད་དུག་གེ་ལེ། ཏེ་བོ་ཁོང་ཀམ་པི་ལེན་མ་ཆེན་མེད་ཏེ་ཀ་ཡོངས་སོང་པ་སང་ཏེ་བོ་ངའི་རི་ཀུ་ཨེསཊ་ཨིན། ཌི་པཱརཊ་མེནཊ་མ་མང་པོའང་ཏེ་ནེ་ཡུ་ཨིན་ཊར་ནེཊ་འགྲུལ་ལ་མི་ནུག་ལོ། ཏེ་ནེ་ཌི་པཱརཊ་མེནཊ་མ་མང་པོ་ཕྱག་ལས་མ་གང་ཤན་མཛད་དུག། མཚན་ཉི་མ་མཛད་དུག། དཔེར་ན་པི་ཆི་གུན་དག་ས་ང་ཟེར་མ་གར་ཨིན་ཊར་ནེཊ་མི་འགྲུལ་ཆ་སོ་ཁོང་ཡང་ཏེ་ནེ་ཁོང་ལག་ཡོད་ན་མི་ནུག་ཡ་ལེ། ཏེ་ཕི་ཡ་ཏེ་ནེ་ཨིན་ཊར་ནེཊ་པོ་མ་སྤིཌ་ཨཔ་མཛད་ཅེས་སི་ཕི་ཡ་ཏེ་ནེ་ཏེ་བོ་མཛད་དགོས། དག་ས་ང་ཏང་ཨི་ལས་ཚང་མ་ཨོན་ལའིན་ཅོས་སེ་ནོག་ལེ། ང་ཏང་ཌི་ཇི་ཊ་ལའིཛ་ཅོས་སེ་ནོག། དག་ས་ང་ཏང་ཌི་སི་ཀ་ན་ཅི་ང་ཏང་ཁོད་ཅོ་ནང་ཧརཌ་ཀོ་པི་མ་ན་ཨ་ཟུག་ཆ་མི་ནུག། ཨོན་ལའིན་ཀལ་དུག། མ་གར་ཀམ་པིའུ་ཊར་ཨིན་ཊར་ནེཊ་མི་འགྲུལ་ཆ་སོ་ཅེས་ཏེ་ཨི་བོ་མ་ཧྲན་ཏེ་དགའ་སྐྱིད་དུག། ཏེ་བོ་ངའི་ཟེར་ཤེས་ཅིག་ཅིག་ཨིན་མི་ལེ། ཏེ་གཉིས་པ་ཁེ་ནང་ཉེ་ཐུབ་ཅིག་ང་ཏང་ཀའུན་སི་ལར་ཚང་མ་ཟུང་འབྲེལ་ལ་ཝ་རན་ཨོཕ་པྲེ་སི་ཌེནཊ་ང་ཏང་ཝ་རན་ཨོཕ་ཨེ་པོའིནཊ་མེནཊ་ཞུ་རུག་པ། ཁོང་ངི་ཨའི་ཌེན་ཊི་ཕི་ཀེ་ཤན་ཨོཕ་པ་ཝར་དག་ས་ང་ཏང་ཀའུན་སི་ལར་པ་ཝར་མི་ནུག་མོལ་ཏེ་ཨིན་ནོག་པ་ལེ། སོང་པ་སང་ཏུས་ཤིག་ག་ཏེ་ནེ་ཀའུན་སི་ལར་བི་ཇེ་པི་ཀའུན་སི་ལར་ཨིན་འགྲོ། ཏེ་ནེ་ཀོང་རེས་སི་ཀའུན་སི་ལར་ཨིན་འགྲོ། ཚང་མ་ཟུང་འབྲེལ་ལ་ཏེ་ནེ་ཨི་ཀ་མུ་ཧིམ་ཅིག་ཧྲུལ་སྤིན་ཡ་ལེ། ཏེ་བོ་དག་ས་སྟོར་རེ་མི་ནུག། ཏེ་བོ་ངའི་ཞུ་བ་ཨིན། ཀའུན་སི་ལར་ཚང་མ་ཀའུན་སི་ལར་26ཡོད་དེ་ནོག། ཏེ་ནེ་ཁོང་དག་ས་ཀ་ཟུག་ཞིག་རི་ཟན་ཅིག་ཨིན་ནའང་ཁོང་ཏེ་མུ་ད་ཁོང་ཏེ་ཌི་མཱནཌ་པོ་མ་ཨ་ཟུག་ཅིག་ཆ་མ་ཐོང་། ཏེ་བོ་མ་ན་གཞུང་ཅིག་ག་གཡབ་སོང་། ཏེ་བོ་ང་ཞའི་ཀོ་ཤན་ཅིག་ཨིན་ཡ་ལེ། ཏེ་ནེ་གཉིས་པ་ཁེ་ནང་དག་ས་ང་ཏང་ཌེ་ལི་ཝེ་ཇར་ཡོད་དེ་ནོག་ལེ། ཌེ་ལི་ཝེ་ཇར་མ་ན་ན་ནིང་ན་ཕ་ལ་ཏེ་ནེ་ཁོང་མ་འགྲོ་དོན་མ་ཆེན་མེད་ཨིན་ནོག། ཁོང་པར་མ་ནེནཊ་མཛད། ཁོང་ལོ་15་20གི་ཏེ་ནེ་6-7000རི་གང་ཁོང་ལ་ཅོས་པིན། ཨིན་ནའང་ཡུལ་པར་མ་ནེནཊ་ནི་པྲོ་སེས་ཅིག་མཛད་ཞུས་ཏེ་ཁོང་ཨི་ཀ་ང་ཏང་པྲོ་ཊེསཊ་ཡང་མཛད་པིན། ཧར་ཏལ་ཡང་མཛད་པིན། ཏེ་བོ་མ་ཨ་གེག་ཆ་ཐོང་ང་མི་ནུག། ཏེ་བོ་པྲོ་གྲེས་ཤིག་ང་ཞ་མ་ཚོར། ཏེ་བོ་ནང་ཏེ་ནེ་ཌེ་ལི་ཝེ་ཇར་ཚང་མའི་ཨི་ཀ་ཀམ་པི་ལེན་ལེབ་ལེ། ཏེ་བོ་ཅིག་ཞུས་མོལ་ཏེ་བེ་ཤག་ཏན་ཁ་མ་ཉུང་ཅིག་སྟག་སོག་ཨིན་ནའང་ཁོང་མུ་ད་ཨིན་ནོག། ཏེ་ནེ་པར་མ་ནེནཊ་ཅོ་ཅེས་སི་ཁོང་ངི་མུ་ད་མ་ཆེན་མེད་ནང་ཁོང་ཌི་མཱནཌ་མ་ཆེན་མེད་ནང་ཏེ་མིན་ཌི་མཱནཌ་མ་སི་རི་ཡས་ཤིག་ཨིན་ནོག། ཏེ་བོ་ཏེ་ནེ་སང་ང་ཞུས་ཞུས་སེ་ཞུ་ཅེས་ཨིན། ཏེ་ནེ་ཡང་ཅིག་ཅིག་ཏེ་དོམ་མཁར་རི་ནང་ང་ཨིན་ཊར་ནེཊ་ད་རུང་ཡང་མེད་ཡ་ལེ། དོམ་མཁར་མ་ཡུལ་མ་ཆེན་མོ་ཨིན་ནོག་ལེ། ལགས་སེ་ཡང་ན་མ་རིང་མོ་ནོག། ཀི་ལོ་མི་ཊར་མ་ནེ་20ཙམ་རིང་ཀ་ཏེ་ནེ་དོམ་མཁར་ཆགས་སེ་ཡོད་དེ་ནོག། ཨིན་ནའང་ད་རུང་ཡང་ཏེ་ནེ་དོམ་མཁར་ཅིག་ཅིག་ཡུལ་དོམ་མཁར་ཅིག་ཅིག་གཞུང་པའི་ནང་ང་ཤང་གང་མའི་ནང་ང་ལེ་གང་མའི་ནང་ང་མ་ན་དོམ་མཁར་སྟིང་ང་ཡོད་འགྲོ་ས་མེད་ན་ཨིན་ཊར་ནེཊ་ཏི་སུ་བི་དྷ་མ་མི་ནུག། ཏེ་ཕི་ཡ་མ་ན་ཡོན་ཏན་སིལ་ཁན་ཨིན་འགྲོ་བིཛ་ནེས་ཅོ་ཁན་ཨིན་འགྲོ་དག་ས་སུ་ཆ་ནང་ཏེ་ནེ་དོམ་མཁར་རི་ནང་ང་ཏེ་ནེ་ནེཊ་ཝརཀ་མེད་ཅེས་པོ་བཞག་སྟེ་མོ་བཱའིལ་པད་ད་བར་འགྲུལ་ལ་མི་ནུག། ཏེ་ཕི་ཡ་ཏེ་ནེ་མ་ན་ལོ་མང་པོ་ན་ཕ་ལ་ཏེ་ནེ་ཌི་མཱནཌ་ཅོ་ཨིན་པིན། ད་རུང་ཡང་ཏེ་ནེ་མ་ན་སུ་སང་སན་ཁན་ལྟ་ཁན་ཡར་ཁན་ཅིག་མ་ཡོངས། ཏེ་ཕི་ཡ་ཏེ་ནེ་དོམ་མཁར་རི་ཏེ་ནེ་ཨིན་ཊར་ནེཊ་ཊ་ཝར་པོ་ཀ་ཟུག་ཅིག་BSNL ཀ་ང་ཏང་4G་ཏགས་སེ་ཨིན་ནང་ཨེར་ཊེལ་ཨིན་ནང་ཏེ་ནེ་ཇི་ཨོ་ཨིན་ནང་ཏེ་བོ་ཁྱེར་ནང་ཏེ་ནེ་ཁོང་ངི་མ་ཌི་མཱནཌ་ཆེན་མེད་དུག། ཏེ་ནེ་ཁོང་ངི་མ་ན་སྐལ་ལས་བར་དོ་ཆེན་མེད་དུག། ཏེ་ནེ་ཏེ་ན་ཙོགས་ལ་ཡང་དག་ས་ང་ཏང་ཚང་མ་ཞུས་སེ་ནོག། ཏེ་ནེ་ལ་དྭགས་ལ་མ་ན་ལུགས་མ་སྐྱོ་མོ་ང་ཏང་སེབ་གར་དག་ས་ཚང་མ་ལོག་སེ་ང་ཏང་ཞུས་ཨིན་ནོག། ཏེ་ཀ་ང་ཏང་བི་ཇེ་པི་ཨིན་འགྲོ་ཀོང་རེས་ཨིན་འགྲོ་ཨམ་ཨདམི་ཨིན་འགྲོ་ཡ་ཆོས་ཚོགས་ཨིན་འགྲོ་མ་སུ་ཚང་མ་ང་ཏང་མི་ཌི་ཡ་པ་འགྲོ་སུ་ཚང་མ་ང་ཏང་ཅིག་སྒྲིལ་སོང་སེ་ཏེ་ནེ་ཨེ་པེགས་བོ་ཌི་ནང་ཏེ་ནེ་ཀེ་ཌི་ཨེ་གུན་ལ་ང་ཏང་ཕྱོགས་སྐྱོར་མཛད་དེ་དག་ས་ང་ཏང་གུན་མ་ན་ཊའིམ་བཏང་སེ་ང་ཏང་ཕུལ་ལི་ང་ཏང་ཕྱོགས་སྐྱོར་ཅོ་ཨིན། ཏེ་ནེ་ང་ཏང་རེ་བ་ཨིན། ཏེ་ནེ་ལ་དྭགས་ལ་མགྱོགས་པ་སིགས་ཤེ་ཌུལ་ང་ཏང་སྲུང་སྐྱོབ་ཐོབ་སེ་མར་གར་ག་ཤི་སི་ང་ཏང་ཆ་ཆ་སི་རེ་བ་ན་ཉམ་པོ་ང་ཞ་ཚང་ཀའི་ཕྱོགས་ན་ཏེ་ནེ་སཱ་ཧེབ་ལེ་ང་ཏང་ཀོན་ཝེ་ནར་སི་ཊེཊ་ཀོན་ཝེ་ནར་ཏེ་ནེ་བཀྲ་ཤིས་དབང་ཕྱུག་ལེ་ཏེ་ནེ་ཝའིས་ཀོན་ཝེ་ནར་ཏེ་ནེ་ང་ཨོར་ག་ནའི་ཛིང་སེཀ་རེ་ཊ་རི་ཚང་མ་ཇུ་ལེ། ཐུགས་རྗེ་ཆེ།